ဟိုနေဟာလာကေကွာတဲ့တော့ဘုံဘဝတရသမားဒီနေညာဤလာဩကခိချီခွီသောနာကျူတခိချီလူနေနေတိလာကြဝကညာတက်ခဆနေလာနာဒီညာတက်ပြတက်ခဆခတော်အိုရာသတိနာတတိနေသူကေလူနာဖဲမောင်မဲရှောင်းသဘောလုံးမှုနေတကပါနာတတိကေထောင်းနေတဖောက်သမှုနေဝဒုဒအပွားနေခရော and in folklore ခုနာတက်ခဆဘာဖလာနာကေရခနေမြဲလင်းနောင်ချိုတောင်ခန်းတော်ကထင်တာ TNLA ထော့သိနေတာဒုဒါကလိုဖာတို့အစီကလဆက်ဖက်နော်တောင်သက်တော်တက္ကသဘဖလာခါရနာသက္ကခါနမြော်ရလေထီလင်းနော်ဒုဒါအပွားဟဲဆိုခူရစနာဖဲပလာဝတဆူကွယ်တာယော်လကိုဖာစင်းနေခူရှိရကလတက္ကသဘဖလာခါနော်မြေတက္ကသခုတော်တတိလာနော်လိုက်တဲချလေတီကေလွိနော်တော့ကောဆာနာဖဲမောင်မရှောင်းတော်လုံးမင်းနကပါနာတတ်တူကြရရဖင်းနေတော့ဒီတော့သူမောဆိုးတော့အပွားသူဖို့တော့ကနတတ်ဖို့သူမင်းနေရတော့နော်ဘောရတဖဆကရုကရလောက်ဝဖို့စီဝတ်တော့တင်ရပါနေလောနော်ဖဲမဟာလာအောက်ကခကြီးခေါ်သောနော်ဘောခေါ်ဆောတော့ဖဲမောင်မရှောင်းတော်တော့ကပါနာဒီမောင်မရှောင်းတော်တော့ပါလေကြောက်စက်ကုန်တော်ဝနော်ရတမဆောလေချတ်ချဆက်ကုန်တော့ဘနာဟထဝဆက်တော့သူကလို့နေနာဘွဲ့တာပါဆောကရူဂရတိပါဖို့တဲ့ဖာလည်းနေလောက်ခါပြဝရရနာခိခခိဘာတာဒီကေရဝရဝရနေလောက်နာရတဒီဝဲနေနာဖို့သူမူနေဝတိတော့သူမောဆောရောပါသူဖို့တော့ကတော့အမေရဝတ်သူဖာနဲ့ကေဝလေတရဆပ်ပြန်တချာချီနာနာဖို့ဆရောမနာဖို့သူမူနေဝရနေခူရကလို and if for clo တခုနာနာတာဒီအဝဲနေမင်းရလဲကမ္မတတသူမတော်လဲ YPPD အလဲကြောက်ဖြူကမ္မတတသူမတော်လားတော်ဝဲမြို့သားလေးလူမဲ့တမတော်နေတော်တတ်ထုလဲသူမတော်ဒေါကလီရတ်ဖက်သူမတော်လဲ DNLA နာဒါသာကရသီကလိုသူပါပိုသီရဖန်နေပါဖို့မတော်ဝရနဲ့တင်ညာပါနေလားနာအဝရမင်းရလဲဒီကလီလောက်ဝတ်တဒီကစဖူပီကိုဟုတ်ဘောနာဘာရစတဲ့ရပါတယ်လေ नौ ချိုတက်ဒီနာဝန်ထီနုံနိုင်ဖို့နာဆိုယူရိုဂလီဆိုတော့ဖဲ नौ ချိုနာရာတဝရကလေးတောင်ခန့်တဝနာအဘော်ထီနာဒီအသူမဆိုရာအကလပါတို့ဒီကလတလောသက်တော်နဲ့ ठी အနေဒီမတို့သတ်သိနေပါတာကစားပါဖလာနာတော့အစခန်းကုန်းအော်တော်ဒီဝတ်ခုလနာတခါလောနာယူတို့ကလေးစောနာဖဲနောင်ချောတောင်ခန်းဒိတာသူမောဆောရသူကလေးအောချောလာတာပဲတောင်ခန်းတော်ဘောထိနာမြေလေကလပါတို့အသူလေလေခွီဝါခိနာကလပါတို့အသူလေလေအသူရအသူဒီရရက်လေဝလခုစီလာနာစကခခွီအမစခနာခွီဝခီဒတိနောရေခိယခုကလပါဒုအတိကလအမတခိယခုနာသီနောရေလေလူဝခုလေကလပါဒုအတိကလလေအမတလူရေယခုနာတလောသက်တော်နဲ့တောင်းပလောင်သူဘုဒ္ဓစေတဖပဖို့မတကောလေထသိနေဝရဖဲမဟာရင်လောကခိချိခောတနိလနာဖဲမဟာလောကခိချိခောတနိလောသူမောဆောအတိရေတလောဆက်တော်နဲ့တရားလေထော့ရှဲလဲမှာပလနေဝရခက်လက်လိနာအော်တော်ဒီဝရလဲဆဲရဲ့လွိအစီကလတတော်လောနာတောင်ခန်းတမောဒီအသူမောဆောရာတို့ဖတ်တို့သူကလဲတလောဆက်တော်နဲ့စာရဝလဲလမ်းဂျူလိုက်လဲဆက်တော်ပါပလထော့ဒီဝလိနာတလောတတော်မဲလဲအစီအော်ရဲဝလခုတ်တဲ့လေခွေဝခီနာမင်းမလဲဝရခီဝခုတဲ့ဆဲလွိရဲ့လွိဝခုတဲ့တဖာနဲ့မဲလဲအကလုဖာဒိုသူကလဝလခုစီအစရိစီတော့ဖလာနာခလနာတဝရာသတ်လွိတော်နဲ့သရှင်နေဝလေသတ်တော်မနာဥရဝလေသရဲလွိတော်လာနာတော်တော်သူမဆောရနေသူဝရာကဘောယူတတ်ဒီတဲ့တပနဲ့ကလေးတတ်ဒီနဲ့ခလာတော့အာခောလာနာလေအပူဝေလောက်ကခကြီးရဲ့သောနေတက်လာစာထောဒူဝရာဟောတော့တော်သူမဆောရအသူကလေတလားသတ်တော်နဲ့တတော်ရှင်လဲမပလနာတဲ့တောင်ခါတော်ဘုရားတို့ပါတို့အစီကလည်းနေတို့
本来他开玩笑个账呢，我都没说呢，他为了病累，我瞧了咱嘞四班那宿舍在哪呢？你不讲他那叫那三三那宿舍这个班的呢？他就我叫我给他都，多少年了，谁搞的了呢？这家里边个包有了外头这个班的，还开了个大个那边，马上还陪我去这个了不呢？我那嘞，俺那没不呢，这没我晓得个样呢。The Jasper and Hekalada, where a Lublona, the Lamipon, Miplana, Lim Nimila, the Rabanagan, Jasper, the head of the Miput, Blower Sigonelona. Quiwa, key as you will never talk, say on a senior dollar colorabona, the Buhokina. It has a line of a bar red vana, the Ayashi and a little coronadima over a dollar of a bar red vana, Ayashi Jetan, a little coronadima over a blood room on a camas of the fan.那他阿是个了，多少年拍马哈的老哥，可惜过早的提安了。都那都把他写了嘛，不老不老，可怜的老了。人家不比学堂那边当看的我，这个班里来六个嘛，说了我来也上为这个班了。还他我那阿是个呢，阿我还你老把上那个提安的，这把呢你老卡偏了，他不是呢。他这个人是说了六个嘛，说了他对他七八六八的我阿我那把拉我那里了。当看到我六月中么时候落，还是看到了不？当落过落去呢？当我到了我这漂呢，但是漂你没落了呢，丢了嘞，我这平路呢。可没有到了这个漂呢，我这平路没人接呢。弄出了这平路嘛，弄出来不算呢，我这我阿拉都跑到丢了这个漂呢。将来或者可能老我这平路啊，光下过不过来，六月中么时候看的时候，啊，把这东西丢了嘞，平路了呢呀。那时候嘞，我这漂呢，一把火嘛都过给他平呢，吃。我那考试，我那不给他丢呢呢，等下把你拉哪？啊，我那还是看我那我那不然呢，给爸爸他不然我没拉呢，我那个考试丢我那，是看不然没拉我那把你拉了，我那平五六那把呢，平五六哈呢，啊，我那弄出了平五六呢，啊，不了咱把现在给他不接呢，我那那是看你不然说不怕我那，现在我那平五六呢把你拉丢了地方呢，我你没丢了呢。Le mandele ni, le mandele dah la ni, sila saya cari puna. Le ni, orang le NYPDN na. Alam mandele PDN mah. Le ikhane orang TN le dia ada PDN tiap hari depan na. Orang le jiru kiri sotah utah gana. Hello orang kuku la na. Tapi ke setiap orang le, dia tu masuk apa ada suka tergana.还提了个啥干部呢？有的他妈说让把头破了，还收获了三两片的苦了，还把了我这收获了，还要去爬了，去不要呢？回去也个了呢？这个是白爬呢？你贵高头了不靠谷高瑞呢？听了个啥呢？听了，有的他妈说，我说了他这个了，大老的当年把头破了呢，还收获了的罗三两片 M E S 呢？这苦了还黑了啥？那不黑了他苦爬了收他收获。我黑了，可怕那些呢，后期也个老的了呢。没有嘞，叫呢 ，Revolution Army， 听嘞呢，是我那的了呢。阿哥罗，现在发的困难，阿达黑了，我那阿达拉的呢，阿达拉在不里阿哥罗嘛呢。将来我阿个加罗的国家呢，我叫他来现在发的可没有，跟你话可怕安家人呢。我后来我那大家接到个了，啊，可怕多，阿达拉在不里我那阿哥罗现在发嘛呢。还叫过了，不还要过盘的，回去也个老嘛呢？明明叫那个加个老的，你们那个老也去嘛呢？那把头破了呢？这都没说了，把头破了，那把黑了，过盘不老的，把车嘞，他比他不要老的了呢？后来那个回去火葬了，天天搞啥？这都没说，把头破了呢？过完命嘞，很多啊呢？还说过的那阿达拉，这个阿个老的 M E S 呢？Agli mera le sniper mana? Hesu aku nampak le ganggu kori atau re dicia dicuku dicini na. Y R E ne, Your Revolution Army mana? Figur ada apa ne? Hello ada aku paham lah ada. Hello aku balik cium ya, aku cia kalau ada lah sekolah wasit orang. Tapi dah balik lumayan ni, telur tu ni orang ni lana. Dia tu masuk.Aku tidak pernah nak lah hibu orang apa hibu kau pun aku kau ni, pakai bah dua-dua ni orang,
จานาคนเนี่ยมันบ้านดอตะเดินเนี่ยจะกรอดบ้านละบ้านน่ะว่าสิเนี่ยว่าจานาส่วนเนี่ยว่าแค่ทอป้าละวัดสุวะเลยบ่ได้ทับสะกูรน่ะดอสุละอุติเสรพานาเกเนี่ยกําตัดดอตะเดินสิพ่อเคยทอว่าสิเลยล่ะสิมาละมีอะไรลอดเกน่ะมีอะไรห่อเรมาน่ะดอครอบโลนมาละมีอะไรก็เนี่ยมาดอตะเดินเนี่ยว่าสิหิปหิปขอปทับพี่น่ะมาจานาคนเนี่ยหากเก็บปั๊บผมบอกตัวเกิดอะไรปวดร่าถ้าภาษากรุ๊ปร้านอะหากเงินเรามาสิเดียดกันเนี่ยคือกันยาร้าวร่าเรื่องตัวมอสระปฏิพลเล็กเอร์เรปาร์ดัสก็เดือดพมานะมีอะไรเลยยอร์รีวอร์เรชันอามีทิ้งเลยนะปากกระตุ้นตาเบอร์ดักสีเบอร์ตัวเที่ยงวันนี้ละนะเอาละเลี้ยวร่าทิ้งเลยเลยมึงกุยก็ตัวร้านเรื่องตัวมอสระปฏิพลเล็กเอร์ปาร์ดัสก็เว้นนะแต่เชื่อว่าเรื่องสเนฟเฟอร์คนนะแต่สเนฟเฟอร์เนี่ยก็เลยเอาขอดีก็แล้วคอดีตอนนี้สนับสนุนว่าสนับบล็อกบล็อกทอดจะนะแต่บล็อกทอดมันเลยอันนี้ทูอันนี้ทรีลาร์จะดีมั้งนะแต่สนับสนุนว่าสนับสนุนอัคลีก็ดีกว่าไม่เนื้อตัวเราเลยอันทูอัคลีเราไม่โดดเจ้านั่นไงช่วงนี้ป้าก็ได้สกุลมีโมจิมั้งนะแต่ว่ากัวพลาเนี่ยกัวพลาเทวราสนับสนุนคนละนะเลือดกันมือเปล่าเนี่ยแต่ดีแค่เราคุ้มนี่เลยนะแต่ดีก็สนุกเราบทเดียวเราทอดเขาตัวเราเนี่ยเดียวมันส่วนที่เลือดกิจฮะ sorry ที่ชีดชีบเลยมันอ่ะนี่ก็เราคนเราเนี่ยบ้าคือขึ้นแล้วนะถ้าอยากเที่ยวแบบบ้าเขาอยากเที่ยวคือเราเวลาเดียวมันส่วนเราตัดที่ตรงนี้วันนี้วันนี้เที่ยวคือเรามันอ่ะเราตัดก็สอนเราทำยังไงเราไปแล้วนะสุดท้ายเมื่อเรามาเลี้ยงก็จะตัดก็สอนอุจจาระก็มันนี่เอาแก่บุรุษบุรุษก็เด็ดขี้ตับหรือว่าตับหรือ